ໂຄງການຊົນລະປະທານຈັງຫວັດຍະໂສທອນ ສຳນັກງານຊົນລະປະທານທີ 7 ຕິດຕັ້ງເຄື່ອງສູບນ້ຳ ເພື່ອບໍລິຫານຈັດການນ້ຳ ຊ່ອຍເຫຼືອກຸ່ມກະເສດຕະກອນເຮັດນາປັງ ໃນພື້ນທີ່ອຳເພີມະຫາຊະນະໄຊ. ນາຍ ສາດຕະລາ ພົມລັກ ຜູ້ອຳນວຍການໂຄງການຊົນລະປະທານຍະໂສທອນ ພ້ອມດ້ວຍນາຍ ສຸລະສັກ ສີສະເໝີ ຫົວໜ້າຝ່າຍຊ່າງກົນ, ເຈົ້າໜ້າທີ່ໃນສັງກັດໂຄງການຊົນລະປະທານຍະໂສທອນ ສຳນັກງານຊົນລະປະທານທີ 7, ນາຍົກອົງການບໍລິຫານສ່ວນຕຳບົນຜືຮີ ແລະ ຜູ້ນຳຊຸມຊົນ ຮ່ວມລົງພື້ນທີ່ ຂໍອະໄພຄັບ ຮ່ວມລົງພື້ນທີ່ຕິດຕາມການຕິດຕັ້ງເຄື່ອງສູບນ້ຳ ເພື່ອຊ່ອຍເຫຼືອກຸ່ມກະເສດຕະກອນໃນພື້ນທີ່ເຮັດນາປັງ ໝູ່ທີ 1 ແລະ ໝູ່ທີ 8 ຕຳບົນຜືຮີ ອຳເພີມະຫາຊະນະໄຊ ຈັງຫວັດຍະໂສທອນ ໂດຍທຳການສູບນ້ຳຈາກແມ່ນ້ຳຊີດ້ວຍເຄື່ອງສູບນ້ຳຂະໜາດ 8 ນິ້ວ ຈຳນວນສອງເຄື່ອງ, ເຊິ່ງເປັນການຊ່ອຍບັນເທົາຄວາມເດືອດຮ້ອນ ແລະ ປ້ອງກັນຄວາມເສຍຫາຍທີ່ອາດເກີດກັບເຂົ້ານາປັງໃນຊ່ວງລະດູແລ້ງນີ້, ອີກທັງເປັນການບໍລິຫານຈັດການນ້ຳໃຫ້ກະເສດຕະກອນໃນພື້ນທີ່ສາມາດທຳການກະເສດໄດ້. ຄ່ະ ແລະກະຜູ້ໃດນະຄະ ຫາກວ່າປະຊາຊົນໄດ້ຮັບຄວາມເດືອດຮ້ອນກ່ຽວກັບນ້ຳ ຫຼືວ່າທາງການກະເສດ ກະສາມາດທີ່ຈະຕິດຕໍ່ຂໍຄວາມຊ່ອຍເຫຼືອໂດຍຕົງໄດ້ທີ່ໂຄງການຊົນລະປະທານຍະໂສທອນ ຫຼືວ່າສາຍດ່ວນກົມຊົນລະປະທານ 1460 ຕະຫຼອດ 24 ຊົ່ວໂມງນັ້ນເອງຄ່ະ.